ສະບາຍດີພີ່ນ້ອງ ລູກຫຼານລາວໄທຫົວໃຈດຽວກັນເພື່ອເສລີພາບ ແລະ ປະຊາທິປະໄຕທຸກໆທ່ານ. ສະບາຍດີ ເຈບີ ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. Welcome to everyone. Bienvenue à toutes et à tous. ຍິນດີຕ້ອນຮັບທຸກທ່ານ. ສະຫວັດດີຄັບ ສະບາຍດີ. ຮ້ອງເພງຊາດໄປເລີຍເນາະ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຮ່ວມສາມັກຄີຮັກຮ່ວມກັນ ຮັກຊາດຮັກປະເທດເຮົາ ຮັກເຈົ້າປົກເກດເກສາ ຮ່ວມມັກຮ່ວມສາສະໜາ ແຕ່ບູຮານມາຮັກສາດິນແດນ ບໍ່ໃຫ້ສັດໃດມາລວນ ຫາວີລົບກວນຍາດແຍ່ງຊິງເອົາ ໃຜຂຶ້ນເຂົ້າມາຮູ້ວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກການ. ເອົາເພງດ່າແກວຈັກໜ່ອຍເນາະ ແກວຄອມມິວນິດເດີພີ່ນ້ອງເດີ. ອັນຄຳວ່າສັດ ຄົນເຮົາທຸກຄົນກໍຮູ້ ມີເສືອມີຄວາຍເປັນໝູ່ ບາງຕົວກໍຮູ້ແສນດີເຫຼືອລົ້ນ ຕົວຢ່າງວ່າຄວາຍ ເຮົາລ້ຽງມັນຍັງຮູ້ຄຸນຂອງຄົນ ດຶງແກ່ຄັນໄຖຈົນຕົວໝອງໝົນ ບໍ່ເຄີຍໄດ້ຈົ່ມສັກຄຳ. ເມື່ອມາທຽບໃສ່ ຄົນເຮົາບາງຄົນກໍຫາຍໄປເສຍຍິ່ງກວ່າຝູງຄວາຍ ຫວັງລ່ຳລວຍເສຍຈົນໜ້າກຳ. ຕົວຢ່າງລາວແດງ ໄປຫຼົງແກ້ວແດງໄຮ້ຄວາມສິນລະທຳ ຈົນລືມເຂົ້າໜຽວເມັດຂາວງາມໆ ລືມຄຳສອນອົງພະເຈົ້າ. ໂທ້ເອີຍ ແກ້ວແດງໃຈຮ້າຍເສຍຍິ່ງກວ່າສັດ ແຖມຍັງບັງອາດຍາດເອົາແດນດິນດອນຂອງລາວ ທ່ຽວຂ້າທ່ຽວແກງ ຄົນລາວໜີຕາຍປະເຮືອນແປນເປົ່າ ໂບຮານຂວັນເມືອງເກົ່າໆ ທຳລາຍເສຍໄດ້ລົງຄໍ. ເພື່ອນລາວຫຼົງຜິດ ຢ່າໄປເຊື່ອຟັງຄຳເຂົາ ມີໃຜຮັກຫອມເມືອງລາວ ຍິ່ງກວ່າລາວນີ້ຈະມີຫຼືບໍ່? ນ້ຳຕາລາວໄຫຼເປັນຮ້ອຍເປັນພັນ ກໍເພື່ອຫວັງຫຼໍ່ ບໍ່ຢາກຈະເຫັນເມືອງລາວນີ້ກໍ່ສ້າງຕົວດ້ວຍຄົນລາວເອງ. ເອົາ ຂອບໃຈເດີພີ່ນ້ອງເດີ. ສະບາຍດີທ່ານຜູ້ຟັງທີ່ເຄົາລົບ. ຂ່າວດ່ວນຂ່າວດີໃນມື້ນີ້ ພີ່ນ້ອງ ດ່ວນທີ່ສຸດ. ກຳຕາມສະໜອງລາວແດງ ອາຄາດມານຮ້າຍ ຫວັງປິດຊີວິດປະທານໂຈ້ ເຂົາວ່າ. ປະທານໂຈ້ເດ້ ປະທານໂຈ້ລອດຕາຍຫວຸດຫວິດ ພີ່ນ້ອງ. ຖືກແທງຢູ່ຄໍໜຶ່ງແຜ ໜ້າເອິກສອງແຜ ພີ່ນ້ອງ. ຂ້າພະເຈົ້າມີພາບປະກອບໃນມື້ນີ້. ປະທານໂຈ້ລອດຕາຍມາຫວຸດຫວິດ ແຕ່ຄົນຮ້າຍຈັບໄດ້ທັນທີ. ໃນວັນທີ 18 ເດືອນ 6 2025 ແມ່ນມື້ນີ້ເອງ ຕອນເຊົ້າຂອງວັນນີ້ເອງ ທີ່ປະເທດຝຣັ່ງເສດ ຈັບໄດ້ທີ່ເມືອງນິມ ຈັບໄດ້ໂຕການຄາດຕະກຳປະທານໂຈ້ ພີ່ນ້ອງ. ນີ້ຈັບໄດ້ ແລ້ວກໍຍັງກັກໂຕຜູ້ສົງໄສ ຜູ້ຕ້ອງຫາອີກສາມຄົນ ພີ່ນ້ອງ. ກັກໂຕສາມຄົນ ເປັນການສອບສວນ ເຄ້ນສອບສວນ ກັກໂຕໄວ້ ບໍ່ທັນປ່ອຍ ກັກໂຕໄວ້. ນີ້ແຫຼະ ມັນເປັນແບບນີ້ແຫຼະ. ດັ່ງນັ້ນ ທີ່ຂ້າພະເຈົ້າເວົ້າມາມື້ວານນີ້ ພວກມັນກິນບໍ່ໄດ້ນອນບໍ່ຫຼັບແລ້ວ. ດຽວຊິເອົາອອກໃຫ້ດອກລຸງ, ດຽວລຸງຊິເອົາອອກໃຫ້ດອກຫຼານ. ດັ່ງນັ້ນພີ່ນ້ອງ, ພວກທ່ານຕ້ອງເຂົ້າໃຈ, ພີ່ນ້ອງປະເທດຝຣັ່ງເສດຈະນິ່ງດູດາຍເສີຍໆບໍ່ໄດ້ແລ້ວ. ຕ້ອງພາກັນເຂົ້າມາລວມຕົວກັນທີ່ນີ້, ສະແດງອາການເບິ່ງດູ ປະເທດພີ່ນ້ອງຝຣັ່ງເສດ ສະແດງອາການໄດ້ບໍ່? ສະແດງຄວາມເປັນໜຶ່ງດຽວໄດ້ບໍ່? ດີກວ່າຈະເມີນເສີຍ. ຕົບມືໃຫ້ຕຳຫຼວດຝຣັ່ງເສດ, ເຈົ້າໜ້າທີ່ຝຣັ່ງເສດ, ນາຍົກຝຣັ່ງເສດ ຟຣັງຊົວ ບາຍຣູ, Merci le Premier ministre français François Bayrou. Merci président. Thank you président Emmanuel Macron. Merci la police préfecture de Pau et de Marseille. Merci beaucoup. Merci la police de Nîmes. ຂອບໃຈຫຼາຍໆ. Thank you police officer Nîmes in France. Thank you. ຂອບໃຈຫຼາຍໆ. ຂອບໃຈພີ່ນ້ອງເຂົ້າມາຮັບຟັງຮັບຊົມ ແລະ ໃຫ້ກຳລັງໃຈຂ້າພະເຈົ້າທຸກມື້ທຸກວັນ. ຖ້າບໍ່ມີພວກທ່ານແລ້ວ, ຂ້າພະເຈົ້າກໍບໍ່ມີກຳລັງໃຈຈະເວົ້າຈະທຳ. ມີພວກທ່ານຮັບຟັງ, ມີ FC ທີ່ເຂົ້າໃຈ, ມີຄົນລາວທີ່ສົນໃຈ, ບໍ່ວ່າລາວໃນລາວນອກ, ທົ່ວໂລກ, ພວກທ່ານຢາກຟັງຄວາມຈິງ, ພວກທ່ານຢາກຮູ້ຈັກຄວາມຈິງ, ແຕ່ວ່າມັນໜັກ, ມັນເຈັບ, ມັນປວດ, ມັນແຄ້ນ. ເວົ້າໄປແລ້ວມັນຈະບໍ່ເໝາະຫູ, ມັນຈະບໍ່ມ່ວນຄືຮ້ອງເພງ. ແຕ່ວ່າມັນເປັນເລື່ອງຈິງ. ຖ້າພວກທ່ານໃສ່ໃຈເຂົ້າໃຈ, ເລືອກຟັງຄວາມເຂົ້າໃຈ, ເລືອກຟັງ, ເລືອກສົນໃຈ, ມັນຈະຖືກໃຈພີ່ນ້ອງ. ຖ້າທ່ານຢາກຟັງຕັ້ງແຕ່ວົງເຫຼົ້າ, ວົງຢາ, ຄວາມມ່ວນ, ມ່ວນເຮຮາປາຕີ້ໄປເລື້ອຍໆ, ມັນກໍໂອເຄກັບທ່ານຢູ່ດອກ. ດັ່ງນັ້ນພີ່ນ້ອງ, ພວກທ່ານຈະຮູ້ວ່າຄາດຕະກອນເຂົາກໍຈັບແລ້ວ, ດຽວເຂົາກໍບອກຊື່. ຄາດຕະກອນນັ້ນຄິດວ່າເປັນຄົນຜິວຂາວ, ເປັນແຂກຂາວ, ຄາດຕະກອນ. ແຕ່ວ່າຖືກຈ້າງຈາກຜູ້ບົງການຈາກ ສປປ ລາວ. ແລ້ວຜູ້ຊີ້ໂຕ, ຜູ້ລົງມື, ຜູ້ແນວນ້ອມ ກໍແມ່ນຄົນລາວທີ່ມາຈາກລາວ ແລະ ຢູ່ຝຣັ່ງເສດ. ລວມຫົວກັນພີ່ນ້ອງ, ແມ່ນການລວມຫົວ, ມີເງິນຄ່າຈ້າງລາງວັນພໍສົມຄວນພີ່ນ້ອງ ແລະ ມີການໃຫ້ ບອກວ່າຖ້າເຮັດວຽກສຳເລັດໃນຝຣັ່ງເສດ ຈະກັບໄປລາວດ່ວນສະບາຍ, ທ່ຽວໄປທ່ຽວມາ, ຮ້ອງຢູ່ລາວກໍໄດ້, ຮ້ອງຢູ່ຝຣັ່ງເສດກໍໄດ້, ເຮຮາປາຕີ້ຢູ່ໃສກໍໄດ້ ແລະ ຈະໄດ້ຮັບສັງກັດເປັນເຈົ້າໜ້າທີ່, ເປັນເຈົ້າໜ້າທີ່ສອງຊາດຂ້າມແຜ່ນດິນ ເພື່ອປາບປາມລາວນອກ. ແໝ ຍາລຸງໂພ, ຍາລຸງໂພ, ແໝ ເຂົາຄືຝັນໃຫຍ່ແທ້ລຸງໂພ. ເຂົາຝັນວ່າຂ້າສົມບັດ ສົມພອນກໍຍັງບໍ່ມີຫຍັງ, ມັນຊ່າຫຍັງທ້າວໂຈ້ເລັກນ້ອຍນີ້. ແຕ່ວ່າຕ່າງບ່ອນເດ້ພີ່ນ້ອງ. ສົມບັດ ສົມພອນນັ້ນຂ້າຢູ່ລາວ, ຈັບໄປຫາຍສາບສູນໄປ, ຕຳຫຼວດຈັບໄປ, ແຕ່ຫາຍໄປ, ຕຳຫຼວດເຮັດໃຫ້ມັນຫາຍ. ແຕ່ຈັບບໍ່ໄດ້ຈັກເທື່ອ, ລັດຖະບານລາວແກ້ໂຕຢູ່ຕະຫຼອດ, ລັດຖະບານໂຈນພວກນີ້. ແຕ່ແນວໃດກໍຕາມ, ພວກສູນັ້ນໜັກເຂົ້າໄປຕິກໆ, ໜັກເຂົ້າໄປຕິກໆ, ບັກລາວແດງ. ໜັກເຂົ້າໄປຕິກໆເດີ້, ບັກສອນໄຊກັບບັກທອງລຸນ. ແຕ່ວ່າພີ່ນ້ອງມາກໍ່ຄະດີໃນຝຣັ່ງເສດຢ່າງບ້າຄັ່ງ, ຕຽມການປະມານ 8 ເດືອນ, ຕຽມການປະມານ 8 ເດືອນ. ນາງໝວຍກໍອອກຂ່າວ, ຂ້າພະເຈົ້າຕິດຕາມເຫັນວ່າຈະໄດ້ໄປຝຣັ່ງເສດແລ້ວ. ທ້າວໂຈ້ກໍເຫັນໃຈນາງໝວຍ, ເຫັນໃຈນາງໝວຍໄດ໋ ໂຈເຊັບນີ້ນະ. ບໍ່ຄິດວ່າມືກ້ອງທີ່ຖ່າຍຮູບໃຫ້ຂ້ອຍນັ້ນ ຈະກາຍເປັນຄົນທີ່ບົງການຄາດຕະກຳ. ໂຈເຊັບ ເຈົ້າຊ່າງມາອິໂນເຊັນແທ້. ຫຶ? ການຂຽນການເວົ້າຂອງເຈົ້າຍັງບໍ່ມີບົດຮຽນເລີຍ, ຍັງບໍ່ມີບົດຮຽນເລີຍ. ແມ້ແຕ່ພັນລະຍາກໍຍັງຂ້າຜົວໄດ້ ແລະ ໂຈເຊັບເປັນສາມີເຂົາໄໝລະ? ໂຈເຊັບເປັນຜົວເຂົາບໍ່ລະ? ນະ ໄດ້ນອນນຳເຂົາຈັກເທື່ອ ເຂົາຈັ່ງຊິເປັນໃຈເຈົ້າ. ດັ່ງນັ້ນ ນ້ຳຜຶ້ງອັນແສນຫວານ ແຕ່ກໍຍັງເປັນພິດໄດ້. ນ້ຳຜຶ້ງເປັນພິດ. ນີ້ແຫຼະພີ່ນ້ອງ, ພີ່ນ້ອງ. ດັ່ງນັ້ນ ປະທານໂຈ້ເວົ້າວ່າ ຂຽນອອກມາ ຂ້າພະເຈົ້າກໍອ່ານໜ້ອຍໜຶ່ງ, ອ່ານໜ້ອຍໜຶ່ງກໍຮູ້ຈັກໂລດວ່າຢາກເວົ້າຫຍັງ. ປະທານໂຈ້ນີ້ບໍ່ຢາກໃຫ້ເຈ້ໝວຍນີ້ ບໍ່ຢາກໃຫ້ເຈ້ໝວຍນີ້ຕິດຄຸກ, ບໍ່ຢາກໃຫ້ເຈ້ໝວຍນີ້ມີບັນຫາ. ກໍເລີຍຂຽນອອກມາວ່າ ເຈ້ໝວຍ ເຈົ້າເຮັດເທົ່າໃດ ຍິ່ງເຈົ້າຈະເລາະເລືອນນະ ໂຈ້ນະ ໂຈເຊັບນະ. ຢ່າສົງສານໂຈນນະ, ໂຈນໄມ່ມີຄຳວ່າປານີນະ ໂຈ້ ໂຈເຊັບ. ໂຈນນີ້ເຂົາໄມ່ປານີ, ເຂົາເລືອດເຢັນ. ມາຈາກປະເທດລາວປຶບ ມີຄົນບອກເລີຍ ເຈົ້າຕ້ອງຂໍລີ້ໄພໃນຝຣັ່ງເສດນະ, ມາຮອດແລ້ວຕ້ອງຂໍລີ້ໄພຝຣັ່ງເສດນະ. ແຕ່ເຈ້ໝວຍບໍ່ສົນໃຈ ອິກນໍເລີຍ. ມັນເຈດຕະນາ, ອີເຈ້ໝວຍມັນກໍໄດ້ຮັບເງິນ, ມັນເປັນພວກດຽວກັນ. ອີເຈ້ຫາສອງເຈ້ນີ້ມັນເປັນອັນດຽວກັນ, ມັນເປັນນົກຕໍ່ທັງສອງ, ຕົວໜຶ່ງນົກຕໍ່ຢູ່ທາງໃນ, ຕົວໜຶ່ງນົກຕໍ່ທາງນອກ. ນົກຕໍ່ທາງໃນສັ່ງການ ເພາະວ່າອີນັ້ນມັນເປັນມືຂອງລັດຖະບານ. ມັນດ່າເບິດມື້ກໍບໍ່ມີໃຜຈັບມັນດອກ ອີນັ້ນ. ມັນເປັນໂຕຫຼອກ. ເຂົ້າໃຈບໍ່? ພວກເຈົ້າເຂົ້າໃຈບໍ່? ມັນອ້າງວ່າມັນລ່ຳລວຍ. ດຽວໆ ກູຊິໃຊ້ໃຫ້ໝົດ. ຢ່າຟ້າວ, ມຶງຊິເກັ່ງ, ມຶງຊິເກັ່ງ, ມຶງຊິເກັ່ງ. ພວກນີ້ມັນອ້າງວ່າມັນເກັ່ງ, ມັນອ້າງວ່າມັນຢຽບແຜ່ນດິນນີ້ນະ. ມັນຢຽບແຜ່ນດິນເດືອງ ມັນວ່າ. ໃຫ້ມຶງມາອາເມລິກາເບິ່ງ, ມຶງມາການາດາເບິ່ງ, ມຶງຊິເປັນຈັ່ງໃດ? ມາເບິ່ງ, ມຶງເປັນຈັ່ງໃດ? ມັນສົ່ງເຈ້ໝວຍມາສີ່ໂຕ, ສົ່ງເຈ້ໝວຍມາສີ່ໂຕ ມາລໍ້. ພີ່ນ້ອງເຄີຍລໍ້ບໍ່ນົກເຂົາ? ນົກເຂົາທີ່ເຂົາຈັບໄປຂັງແລ້ວນະ, ນົກເຂົາ ຄົນໄທຮຽກນົກອະໄລ? ນົກຕໍ່. ນົກເຂົາມັນກໍຮ້ອງ ອັນນີ້ກໍຈຸກຣູຄືກັນ ຈຸກຣູ. ໝວຍກໍບອກວ່າ ຈຸກຣູ ອ້າຍໂຈເຊັບ ອ້າຍໂຈເຊັບ ເຈົ້າມາຫານ້ອງໄດ້ບໍ່? ຫານ້ອງໄດ້ບໍ່? ນ້ອງມາຮອດເມືອງຝຣັ່ງແລ້ວໃດ໋ ອ້າຍໂຈເຊັບ. ໄປກະໂຈເຊັບກະ ໂອ້ຍ ກະຢາກລອງໃຈວ່າ ໝວຍນີ້ຊື່ຕົງຄືເກົ່າບໍ່? ຈະຮັກແທ້ຮັກຈິງບໍ່ຫຼືບໍ່? ອ້າຍໂຈເຊັບນີ້ຍັງຊື່ຕົງຢູ່ໃດ໋ ແຕ່ຈາກກັນມາກໍຄິດຮອດຈິງໆໃດ໋. ມາຮອດເມືອງຝຣັ່ງກໍດີແລ້ວ. ຂ້ອຍຈະສະແດງວ່າພະເອກ ພະເອກໂຈ້ກໍເດີນທາງໄປເຈີກັນເລີຍ. ແຕ່ນາງນົກຕໍ່ນີ້ບໍ່ໄດ້ມາຄົນດຽວ, ມາເປັນຝູງ, ລ້ຽງເບຍກັນ, ຮ້ອງເພງຄາຣາໂອເກະ, ເປີດເພງຫວຽດນາມສະໜັ່ນແຕກເມືອງ. ຝຣັ່ງເສດກໍໄມ່ຮູ້ອະໄລ, ດີເດົາດີເດືອກ, ໝົກເຜືອກດາດຫີແກ້ວ, ບໍ່ຮູ້ຈັກອີ່ຫຍັງຝຣັ່ງເສດ. ເຂົາກໍເທເບຍກັນຢ່າງໜັກ. ຕໍ່ໄປເປັນພະຍານຫຼັກຖານ ເວລາເຂົາແທງ ເຈ້ໝວຍກໍຢູ່ໃນທີ່ນັ້ນ, ຢູ່ໃນສະຖານທີ່ເຈ້ໝວຍກໍໄດ້. ເພື່ອໃຫ້ແນ່ຊັດ ຖ້າຈະໄປໃຫ້ໂຈ້ໄປຄົນດຽວ, ໂຈເຊັບໄປຄົນດຽວ, ມືສັງຫານກໍຈະບໍ່ຮູ້ຈັກວ່າແມ່ນໃຜ. ຖ້າວ່າມີຜູ້ຍິງຄົນໜຶ່ງເດີນຕາມກັບຜູ້ຊາຍອີກຄົນໜຶ່ງ, ຜູ້ຍິງໜ້າຕາຂາວໆ ເຂົາກໍສົ່ງຮູບໄປໃຫ້. ບັກທີ່ສົ່ງຮູບໄປໃຫ້ໃຊ້ສອງເຄື່ອງພຸ້ນໃດ໋, ໃຊ້ສອງເຄື່ອງພຸ້ນໃດ໋ພີ່ນ້ອງ. ເພາະວ່າຖ້າເກີດເລື່ອງມາກໍຊິຖິ້ມເຄື່ອງໜຶ່ງ ເອົາໄວ້ເຄື່ອງໜຶ່ງ. ໂທລະສັບສອງເຄື່ອງພີ່ນ້ອງ. ແຈ້ງຮູບພາບ, ແຈ້ງຕົວຈິງ, ແຈ້ງໜ້າຕາ,